ເວລາໂຍມປູກຜັກນຳແປງຜັກ ຫຼືວ່າກະຖາງ ຖ້າຫຍ້າມັນຂຶ້ນ ໂຍມຊິເຮັດຈັ່ງໃດ? ຫຼາຍຄົນກໍເລືອກທີ່ຊິຖອນອອກ, ບາງຄົນກໍເລືອກທີ່ຊິພົ່ນຢາຂ້າຫຍ້າ. ຫຍ້ານີ້ກາຍເປັນວັດຊະພືດທີ່ເປັນສ່ວນເກີນຂອງແປງຜັກນັ້ນ. ຖ້າຫຍ້າມັນໄປຢູ່ທົ່ງທີ່ກວ້າງໃຫຍ່ ມັນກໍກາຍເປັນສິ່ງທີ່ສວຍງາມ. ຫຼຽນບາດນີ້ໂຍມ ມັນຢູ່ໃນກະເປົາຂອງໂຍມ ມັນແທບຊິໄຮ້ຄ່າ. ແຕ່ຖ້າໂຍມປວດຂີ້ປວດຍ່ຽວ ມັນກໍເປັນສິ່ງທີ່ມີຄ່າທັນທີໃນການໃຊ້ຫ້ອງນ້ຳ. ມັນກໍປຽບທຽບຄືຈັ່ງຄົນເຮົານີ້ລະໂຍມ, ທຸກຄົນເກີດມາລ້ວນມີຄ່າ, ແຕ່ໂຍມກໍຕ້ອງຢູ່ໃຫ້ມັນຖືກໝ່ອງ ຖືກເວລາ ກັບຖືກສະຖານທີ່ພ້ອມ ທີ່ມັນສາມາດນຳຄວາມຈະເລີນມາສູ່ໂຕໂຍມໄດ້. ຖ້າໂຍມໄປຢູ່ໝ່ອງມັນບໍ່ມີຄວາມຈະເລີນ, ຊີວິດຂອງໂຍມກໍຊິບໍ່ຈະເລີນ, ເປັນຊີວິດທີ່ໄຮ້ຄ່າທັນທີ. ກໍຢາກຝາກໄວ້ໃຫ້ຄິດ. ຂໍຈະເລີນພອນ.